ສະຫວັດດີຄ່ະພີ່ນ້ອງ. ອຸ້ຍ ຄຸນອາຄືສາວແທ້. ສະຫວັດດີຍາມຄ່ຳຍາມແລງພີ່ນ້ອງເອີຍ. ອັນນີ້ແມ່ນລົງຄລິບທັງວັນເລີຍ. ຄືມາມົວແທ້ກ້ອງເນາະ. ປາດ ອີ່ຫຍັງ ຄົນອີ່ຫຍັງອັນນີ້ນະ. ຄຸນອາ ມັນຄືອະໄລ? ມັນຄືບໍ່ອອກຊະ? ວັນນີ້ເຮົາກໍຈະທຳເມນູອ່ອມຫອຍນັ້ນເອງຄ່ະ. ອາຫານແລງເຮົາ. ຮູ້ສຶກບໍ່ມ່ວນໃນກະຕົນກະໂຕພີ່ນ້ອງເອີຍ ມື້ນີ້ຈັກເປັນຫຍັງ. ມ່ວນແລ້ວ ວັນທີ 15. ຫຶ? ສະບາຍດີ ວັນທີ 15 ອີ່ຫຍັງ? ໂອ້ຍ ອີກຕັ້ງ 2 ອາທິດ 3 ອາທິດ ຢູ່ໃສ? ບ້ານປາງ. ງານອີ່ຫຍັງ? ງານຫຍັງຄະ? ພរុ່ງນີ້ກໍວັນທີ 1 ແລ້ວຄ່ະພີ່ນ້ອງຄ່ະ. ອັນນີ້ກໍຈະອ່ອມຫອຍຕາມເຄີຍ. ສາວເອື້ອຍມັກຫອຍ. ທີ່ຈິງໜູໄມ່ໄດ້ຊອບຫອຍນະຄະ. ກໍເລີຍເອົາຫອຍອັນສູ່ກິນ. ໂອ້ຍ ຄຸນອາກໍງຽບເຫງົາອີກແລ້ວພີ່ນ້ອງ ມື້ທີສອງ. ວ່າຊິເມືອບ້ານກໍບໍ່ໄດ້ເມືອບ້ານພີ່ນ້ອງ ໄປແລ່ນເອກະສານພີ່ນ້ອງເອີຍ. ໄປໃສ ໄປແລ່ນເອກະສານ. ໂອ້ຍ ກໍເຫຼືອບໍ່ໄດ້. ຂ້ອຍຈະຖາມເຂົາອີກຢູ່ວ່າ ມີອີກຄົນໜຶ່ງເດີທີ່ຮັບເຮັດນະ 3500 ຄືກັນເດ້. ໜູຍັງບໍ່ທັນແລ້ວ ໜູຍັງລໍບັດອັນນັ້ນຢູ່ ບັດອະໄລນະ ບັດຈາກໂຄງການເຂົາຢູ່ ອີ່ຫຍັງເກາະ ສູນກາງຕົວເມືອງຢູ່. ລໍບັດຈາກສູນກາງຢູ່ຄ່ະ ປະມານ ຮະ ພິກສຸກພິກດິບ. ມື້ນີ້ເຂົາກໍເລີຍວ່າ ໄປເຮັດບັດປ່ຽນຕົວເມືອງໃໝ່ ຂໍບັດປ່ຽນຕົວເມືອງ. ບັດພາສປອດນະ ມັນຂຶ້ນຕົວເມືອງໄຊບູລີພີ່ນ້ອງ ແຕ່ບ້ານຢູ່ໃນເມືອງໄຊພູທອງ ຍ້າຍມາເມືອງສອງຄອນ ຄືແບບວ່າວຸ່ນວາຍມາກ ຕອນນີ້ຄືແບບເໜື່ອຍ. ຕະກີ້ນະຢູ່ເມືອງໃດ? ຕະກີ້ນະໄປເຮັດຢູ່ເມືອງໄຊບູລີ ຕອນນັ້ນໜູບວດເດ້ ໜູບວດເລີຍ ໜູຈະໄປພະມ້າເນາະ ຈະໄປບັດທີ່ພະມ້າ ແລ້ວກໍຄືຂຶ້ນໄປໃຫ້ພະອາຈານເຮັດໃຫ້. ເອີ ເມືອງປາງນະກໍມີບັດອີກ ອັນເປັນພະສົງອົງພະເຈົ້າ ກໍໄປເຮັດອັນນັ້ນ ເຮັດອັນພະ ກໍຂຶ້ນກັບເມືອງອັນນັ້ນແຫຼະ ເພາະວ່າໃຫ້ໃນບ້ານເມືອງອັນນັ້ນເຊັນ ໃຫ້ເຂົາເຊັນຮັບຢູ່ພຸ້ນເບິດ. ແລ້ວມັນຄາຕົງທີ່ເຮັດບັດປ່ຽນກັບອັນນີ້ນະ ຄືແບບ ຖ້າເຮົາໄປທຳພາສປອດທີ່ລາວ ຄືເຮົາກໍໄມ່ຮູ້ເອກະສານຄັກເນາະ ແບບຍັງໄງ ຄືຕ້ອງມີອະໄລບ້າງ ອະໄລປະມານນີ້ ຄືປົກກະຕິກໍເຮັດແລ້ວບັດເກົ່າ ແຕ່ວ່າຕ້ອງປ່ຽນໃໝ່ ຄັນຊິເຮັດຫົວໃໝ່ກໍຈັກຊິຜ່ານຫຼືບໍ່ ຄືຕອນນີ້ຄືລໍເບິ່ງໜັງສືຢູ່ຄ່ະ ໜັງສືປ່ຽນເມືອງພີ່ນ້ອງ ຈາກເມືອງໄຊບູລີມາເປັນເມືອງສອງຄອນ ກໍຕ້ອງລໍອີກປະມານ 2-3 ມື້. ຈາກເມືອງສອງຄອນມາເປັນເມືອງໄຊພູທອງ. ຈາກເມືອງໄຊບູລີມາເປັນເມືອງສອງຄອນ ບັດສຳມະໂນນັ້ນຈາກເມືອງໄຊພູທອງມາເປັນເມືອງສອງຄອນ ກໍຄືແບບວຸ່ນວາຍມາກຕອນນີ້ ຈັບຕົ້ນຊົນປາຍບໍ່ຖືກ. ເອກະສານຫຍັງກໍຄືເຊັນແລ້ວຮຽບຮ້ອຍພີ່ນ້ອງ ລໍຢ່າງດຽວນັ້ນແຫຼະ ລໍບັດອັນນັ້ນແຫຼະພີ່ນ້ອງ. ຄັນແບບບໍ່ຜ່ານກໍຈັ່ງວ່າກັນໃໝ່ອີກທີໜຶ່ງ. คุณอาจะทำไหม ทำสิ ແລ້ວຊິຕິດຕໍ່ຫານາຍໜ້າອີກຄົນໜຶ່ງເດ້ ລາວເປັນຕຳຫຼວດເດ້. ມື້ນີ້ແລ່ນໄປສາມບ່ອນພຸ້ນເດ້ພີ່ນ້ອງ. ເຂົ້າອັນ ປກສ ຕຳຫຼວດ ເຂົ້າມາແບບສູນກາງໃຫຍ່ ແລ້ວກໍມາສູນກາງອີກ ກໍຄືເຮັດບັດປະຈຳໂຕກັບອັນນັ້ນນະ ອັນນັ້ນກໍ 3000 ແຕ່ວ່າ 3500 ແຕ່ວ່າບໍ່ຮູ້ວ່າຈັກມື້ຊິໄດ້. ເຂົານະ ໃຜ? ມີຕຳຫຼວດນີ້ ແຕ່ວ່າຊິລອງຖາມລາວເບິ່ງວ່າລາວຈັກມື້ໄດ້ ແລ້ວກໍລອງດູກ່ອນ. ຄືໄປມື້ນີ້ນະ ເຂົ້າ ທັງເຂົ້າສູນຕຳຫຼວດ ເຂົ້າສູນອັນ ປກສ ແລ້ວກໍເຂົ້າສູນກາງ ກໍຄືໄປຈົບຢູ່ສູນກາງ. ຄືຕອນນີ້ຄືແບບເຂົາລໍ ເຂົາຊິເຮັດບັດອັນປ່ຽນຕົວເມືອງໃຫ້ ບັດຢັ້ງຢືນຈາກສູນກາງຫັ້ນນະ ເວົ້າງ່າຍໆ ບັດຢັ້ງຢືນທຳພາສຈາກສູນກາງກ່ອນ ກໍຕ້ອງລໍສາກ່ອນວ່າຊິຈັ່ງໃດພີ່ນ້ອງເອີຍ. ໄປແລ້ວເຂົາກໍວ່າຫຍັງ ຊິເຮັດປານນັ້ນຢູ່ ຄັນວ່າງກໍຊິປະມານມື້ນີ້ ມື້ອື່ນ ມື້ຮື ຄັນບໍ່ວ່າງກໍຊິປະມານສາມມື້. ເຂົ້າຕາເຈົ້າຂອງ ໂອ້ຍ ຍັງໄງກໍເໜື່ອຍນະ. ຄືສຳມະໂນ ຄືແບບເຂົາກໍເອົາໄປອັນນ່າ ກອກຟອມຢູ່ດຽວນີ້ພີ່ນ້ອງ ສຳມະໂນກັບບັດປະຈຳໂຕ. ສຳມະໂນນະ ເຂົາກໍໄປເຂົ້າຟອມ. ແມ່ນ. ເອົາເພື່ອໄປເຂົ້າຟອມ. ເຂົາຊິເຮັດບັດຢັ້ງຢືນໃຫ້ເດ້ ກໍຕ້ອງເອົາຊື່ຈາກສຳມະໂນ. ບໍ່ຮູ້ວ່າຈັ່ງໃດພີ່ນ້ອງ ລໍລຸ້ນນຳກັນ ຈະໂດນຫຼອກຫຼືຍັງໄງ. ຟອມເກົ່າ ພາສປອດ ເຂົາກໍເອົາໄປແລ້ວ ໃຫ້ເຂົາເອົາໄປແລ້ວ. ຖ້າແບບ ຖ້າຕົວນີ້ບໍ່ຜ່ານກໍຄືຊິໃຫ້ນາຍໜ້າເຮັດພີ່ນ້ອງ. ໂອ້ຍ ຫຼາຍຂັ້ນຕອນເລີຍເນາະ. ເໜື່ອຍນະ ການທຳພາສຝັ່ງລາວນີ້ ໂອ້ຍ ເໜື່ອຍມາກເລີຍ. ເຮົາກໍຊິໃສ່ຜັກນາງເລີດ ຜັກນາງຕູ່ພີ່ນ້ອງ ແລ້ວຫອມບົວໃສ່ໄໝ? ຜັກອີ່ຕູ່. ໂອ້ຍ ຄຸນອາກໍໃສ່ໃຫ້ມັນບໍລິສຸດແດ່. ເອີ ບໍ່ແມ່ນ ໃຫ້ແບບວ່າ ປິດເຮັດຫຍັງມາເປີດໃສ່ອັນນີ້ນີ້? ເອົ້າ ບ້ານເຮົາເອີ ມັນບໍ່ມີນ້ຳ. ຜັກອີເລີດ ຜັກອີຕູ່. ປິດໃສ່ ເປີດໃສ່ທາງນີ້. ຜັກອີ່ຕູ່. ບາງຄົນເອົາຜັກຄາດມາໃສ່ໄດ້ອະ. ໂອ້ຍ ເປີດໃຫ້ງົວໃຫ້ ແຊບຄືກັນ. ຜັກຄາດ ພີ່ນ້ອງເຄີຍກິນໄໝ? ຝັ່ງໄທເອີ້ນຜັກຫຍັງວະ? ຂ້ອຍຫາເຮັດກິນ ຂ້ອຍເຫັນ ຜັກຄາດ ຝັ່ງໄທເອີ້ນຜັກຫຍັງວະ? ໃສ່ໝູ ຜັກທີ່ມັນຢູ່ໃນໄຮ່ນານະ ດອກເຫຼືອງໆນັ້ນນະພີ່ນ້ອງ. ຜັກອະໄລເນາະ ຈຳໄມ່ໄດ້. ໃສ່ຄືຂ້ອຍຫາກໍບໍ່ເຫັນ. ເອົາຫອມໃສ່ໝໍ້ລົງກ່ອນຄ່ະພີ່ນ້ອງຄ່ະ. ມື້ກ່ອນກໍຖ່າຍໄປເນາະ ອອມຫອຍຍາມເຊົ້າ ໃສ່ໝາກບວບ. ນີ້ຄືຕອນເຢັນນະຄະ. ແມ່ນ ນ້ຳມັນຊິຫຼາຍ. ໂອ້ຍ ນີ້ກໍຫຼາຍເລີຍແຫຼະ ນ້ຳອອກຈາກຫອຍ. ເມນູອາຫານແລງລາວພີ່ນ້ອງເອີຍ ຂົ້ວກຸ້ງແຕ່ມື້ເຊົ້ານີ້ ຊຸບເຫັດ ເທົ່ານີ້ແຫຼະ ແລ້ວກໍເອົາບັກຂີ້ຫອຍ. ເຂົ້າຄົວຍາມຄ່ຳພີ່ນ້ອງ ວັນນີ້ຄືແບບໄມ່ສົດໃສເລີຍ ເຄັ່ງຄຽດກັບງານນະຄະ. ວັນນີ້ຄືໄມ່ໄດ້ລົງຄລິບທັງວັນເລີຍພີ່ນ້ອງ. ປ້າ ສຸດໆເລີຍ. ອະໄລຄະ? ເຕັມ ພີ່ນ້ອງ ເຕັມເລີຍ. ຂອງແທ້. ອັນນີ້ແຫຼະຂອງແທ້ ຂອງແທ້ແນ່ນອນ. ມັນລວກຢູ່ ມີໂຕໃຫຍ່ ອຸ້ຍ ຂອງແທ້ອັນນີ້ແຫຼະ ຂອງແຊບພີ່ນ້ອງ. ບໍ່ໄດ້ເປີດເບິ່ງນະ ຫາຍມັນຈະເຫັນໝົດ. ອອມຫອຍກໍບໍ່ໄດ້ມີຫຍັງຫຼາຍດອກພີ່ນ້ອງ ປະດຸງກໍມີປາຮ້າ ແລ້ວກໍແປ້ງນົວ ທົ່ານັ້ນແຫຼະ. ແກງຫົວກໍມີເຍອະມາກມາຍ ຄັນມີກົບກໍໃສ່ກົບ ມີປາກໍໃສ່ປາ. ໝາກບວບກໍໃສ່ໝາກບວບ. ມີໝາກບວບໃສ່ໝາກບວບ ປິດກ່ອນຕອນນີ້. ເດືອດແລ້ວຄ່ະ. ກໍຈະໃສ່ຜັກລົງໄປ ກໍເປັນອັນເສັດສິ້ນກັບການອ່ອມຫອຍນະຄະ. ຫອຍຂົມພີ່ນ້ອງເອີຍ ຫອຍປາກກວາດ ຫອຍຂົມເນາະ ອັນນີ້ເຮົາເອີ້ນ ຫອຍຈູບ ບ້ານເຮົາເອີ້ນພີ່ນ້ອງ. ເປັນຫຍັງເອີ້ນຫອຍຈູບ? ຈັກແລ້ວ ມັກຈູບເຮີ້ຍ. ເພາະວ່າແກງລະຈູບ. ແມ່ນ ແກງລະຈູບພີ່ນ້ອງເອີຍ ກໍເລີຍແບບເອີ້ນຫອຍຈູບມາເລີຍຫຼືເປົ່າ? ແກງລະກະຈູບເນາະ. ແມ່ນ ທຳມະດາແຫຼະ ຈູບແລ້ວມັນອອກໄປເນາະ. ມັນກໍເລີຍໄດ້ກິນ ກໍເລີຍຊື່ຫອຍຈູບພີ່ນ້ອງເອີຍ. ໃຜຮູ້ຫຍັງກໍບອກກັນເດີວ່າເປັນຫຍັງຄືຊື່ຫອຍຈູບ. ໂອເຄພີ່ນ້ອງ ຊິຂໍຕົວໄປຫາອາບນ້ຳອາບໃນຊະກ່ອນພີ່ນ້ອງເອີຍ. ຄລິບນີ້ກໍຂໍຈົບສ່ຳນີ້ກ່ອນພີ່ນ້ອງຈ້າ ພົບກັນຄລິບໜ້າເດີຄ່ະ.